କିନ୍ତୁ ଗଣେଶ ଭଗବାନକେ ନେଇକରି, ହଁ, ତାଙ୍କର ସାରା ପରିବାରକେ ନେଇକରି ଗୁଟେ ବାଦ୍ୟ ବଜାବ। ଗୁଟେ ବାଦ୍ୟ ବଜାବ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ଅଛେ ବାଦ୍ୟ? ଟୋଟାଲ ଫ୍ୟାମିଲି ବୋଲ। ଟୋଟାଲ ଫ୍ୟାମିଲିକେ ନେଇକରି। ଆଚ୍ଛା, ଆଚ୍ଛା, ଆଚ୍ଛା। ଆସବା? ହଁ, ହଁ। ତାର ମତେ କହୁଛେ ବଇଲେ ନା ଭାବ ଭାଇ। ହଁ, ହଁ। ଇଟା ଚଟନି ହଉଛି। ହଁ। ଆସବା ଶିବ ପୁରାଣରୁ। ଆଚ୍ଛା, ଆଚ୍ଛା। ଯା, ଯା, ଯା ରେ ବେଟା। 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 ବାଟେ ଯୁଗି ତୁବୁ ତୁଇ କା ପୁତା। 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 ଗମ୍ଭୀରା ଭିତରେ ରହିଛେ ମୁଇଁ। ଗମ୍ଭୀରା ଭିତରେ ରହିଛେ ମୁଇଁ। ଗମ୍ଭୀରା ଭିତରେ ରହିଛେ ମୁଇଁ। ଗମ୍ଭୀରା ଭିତରେ ରହିଛେ ମୁଇଁ। କାହାକେ ହେଲେ ବି ଛାଡ଼ବୁ ନାଇଁ। କାହାକେ ହେଲେ ବି ଛାଡ଼ବୁ ନାଇଁ। ଇଟା କେ କାହାକେ କହୁଛେ ଗୁରୁ? କେ କହେଲା? ମାତା ପାର୍ବତୀ କହୁଛନ୍ ଗଣେଶ ଭଗବାନକେ। ପାର୍ବତୀ କହୁଛନ୍ ଗଣେଶକେ। ଯେତେବେଳେ ତପସ୍ୟା କରୁଛନ୍ ମାତା ପାର୍ବତୀ, ହଁ, ଗମ୍ଭୀରା ଭିତରେ, ହଁ, ସେତେବେଳେ ଗଣେଶ ଭଗବାନକେ ପଠାସନ୍। ହଁ। ଯା ତୁଇ ବାଟ ଦୁଆରେ, ହଁ, ବାଟ ଜୁଗି ଥିବୁ। ଦ୍ୱାରପାଲ ହେଇକି ଥିବୁ। ଆଚ୍ଛା, ଆଚ୍ଛା। ଯେ ହେଲେ ବି, ହଁ, ବିଲକୁଲ ନା ଛାଡ଼ବୁ ବୋଲଛେ। କାହାକେ ନା ଛାଡ଼ବୁ। କାହାକେ ନା ଛାଡ଼ବୁ। ଆଚ୍ଛା, ଆଚ୍ଛା। ଗମ୍ଭୀରା ଭିତରେ ରହିଛେ ମୁଇଁ, କାହାକେ ହେଲେ ବି ଛାଡ଼ବୁ ନାଇଁ। ଛାଡ଼ବୁ ନାଇଁ। ତାରପରେ କେନ୍ତା ହେଇଛେ? ହଁ, ହଁ। ଭଗବାନ ଶିବ ସେ ସମୟକେ ପହଞ୍ଚି ଯାଇଛନ୍। ପହଞ୍ଚି ଯାଇଛନ୍। ଆଇଲେ ଶିବ ତ୍ରିଶୂଳ ହଲେଇ। ଆଇଲେ ଶିବ ତ୍ରିଶୂଳ ହଲେଇ। ଆଇଲେ ଶିବ ତ୍ରିଶୂଳ ହଲେଇ। ଆଇଲେ ଶିବ ତ୍ରିଶୂଳ ହଲେଇ। ବାପ ପୁଅକର ହେଲା ଲଢ଼େଇ। ବାପ ପୁଅକର ହେଲା ଲଢ଼େଇ। ବାପ ପୁଅକର ହେଲା ଲଢ଼େଇ। ବାପ ପୁଅକର ହେଲା ଲଢ଼େଇ। ଶିବ ଭଗବାନ ଜାଣିଛନ୍ କାଇନା ମୋର ପୁଅ ବୋଲିକରି। ଜାଣିଛନ୍ କାଁ? ବିଲକୁଲ ନାଇଁ, ସେ ସମୟକେ ଲଢ଼େଇ ହେଇଛେ। ଲଢ଼େଇ ହେଇଛେ ବିଲକୁଲ। ଆସବା। ହଁ, ହଁ। ଫେର୍ ଦମା ବାଦ୍ୟ ମାନେ। ହେନ୍ତା ବାଦ୍ୟ ବଜା ହୋ, କାଣା ସୁତା ଦେଇ ହାରିକେ ପଳଉଛ। ହଁ। ତାର ବଢ଼ିଆ ବଢ଼ିଆ ବାଦ୍ୟ ମାନେ ଅଛେ। ହଁ। ଏଟା ଫିଲ୍ମ ଶେଷ। ଫିଲ୍ମ ଶେଷ। ଖାଲି ଆଡଭର୍ଟାଇଜ ଦେଖବାର, କିଛି କିଛି ନାଇଁ। ଆର୍ କିଛି କିଛି ନାଇଁ। ହଁ। କାଁ ହିରୋ ବୋଲୁଥିଲ ହୋ ତୁମେ, ହେଟା କହି ଜାଣୁଥିଲ ହିରୋ ନା ନାଇଁ? ହଁ। ସଲମାନ ଖାନ କି ସଲମାନ ଖାନ? ସଲମାନ ଖାନ। ସଲମାନ ବାଲା। ବଜା, ବଜା, ବଜା। ହଁ। ଯା, ଯା, ଯା ରେ ବେଟା। ହଁ, ହଁ, ହଁ। ବାଟେ ଯୁଗି ତୁବୁ ତୁଇ କା ପୁତା। ବାଟେ ଯୁଗି ତୁବୁ ତୁଇ କା ପୁତା, ପାର୍ବତୀ କହୁଛନ୍ ଶିବକେ। ହଁ, ହଁ, ହଁ। ଆସବା। ହଁ। ଗମ୍ଭୀରା ଭିତରେ ରହିଛେ ମୁଇଁ। ଗମ୍ଭୀରା ଭିତରେ ରହିଛେ ମୁଇଁ। ଆଜ୍ଞା, କ୍ଲିୟର ହବା। ହଁ, ହଁ। ଗମ୍ଭୀରା ଭିତରେ ରହିଛେ ମୁଇଁ। ହଁ। କାହାକେ ହେଲେ ବି ଛାଡ଼ବୁ ନାଇଁ। ଯେ ହେଲେ ବି ନାଇଁ। ଆଇଲେ ଶିବ ତ୍ରିଶୂଳ ହଲେଇ। ଇ ସମୟରେ ଶିବ ପହଞ୍ଚି ପଡ଼ିଲେ। ଇ ସମୟକେ ପହଞ୍ଚି ପଡ଼ିଛ। ହଁ, ହଁ। ପୁରା ଖୁଶ ହେଇଯିବେ ଆଜ୍ଞା। ଆଚ୍ଛା, ଆଚ୍ଛା। ଆଇଲେ ଶିବ ତ୍ରିଶୂଳ ହଲେଇ। ହଁ, ହଁ। ଆଇଲେ ଶିବ, ଆଇଲେ ଶିବ ତ୍ରିଶୂଳ ହଲେଇ, ତ୍ରିଶୂଳ, ତ୍ରିଶୂଳ ହଲେଇ, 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 ହଲେଇ। ବାପ ପୁଅକର। ଓଏ ହୋ ଗୁରୁ। ହଁ, ହଁ, ହଁ। ବାପ ବେଲେ କେନ୍ତା ଜିନିଷଟେ? କେନ୍ତା ଜିନିଷ? ବାପ ପୁଅକର ହେଲା ଲଢ଼େଇ। ଲଢ଼େଇ। ପୁରା କ୍ଲିୟର, କ୍ଲିୟର ହେବା। ହଁ।